ଜିନ୍ଦାବାଦ। ଆଦିବାସୀ ଏକତା ଜିନ୍ଦାବାଦ, ଜିନ୍ଦାବାଦ। ଜିନ୍ଦାବାଦ। ଆଜର ଇ ଶୁଭ ଦିନର କ୍ରାନ୍ତିବୀର, ସମସ୍ତ କ୍ରାନ୍ତିକାରୀ, ମୋର ହୃଦୟର ପ୍ରେମର ସମସ୍ତ ସାଥୀମାନେ, ଆମେମାନେ ଆଦିବାସୀ ଆଉଁ କି କାଣା ଆଉଁ? ଆଦିବାସୀ। ଆଦିବାସୀ ନା? ଆଦିବାସୀ କେନ୍ନୁ ସୃଷ୍ଟି ହେଲା? ଜମିନ୍ ନୁ ନା? ତ ଜମିନ୍ କାହାର ଆଏ? ଆମର ଆଏ। ଜଳ ଜଙ୍ଗଲ ଜମିନ୍ କାହାର ଆଏ? ଆମର ଆଏ। ଜଳ ଜଙ୍ଗଲ ଜମିନର ଅଧିକାର କିଏ ଦେଲା ଆମକେ? ଡକ୍ଟର ଆମ୍ବେଦକର ଦେଇଛନ୍ ନା? ସମ୍ବିଧାନର କେତେ ଧାରାରେ ଲେଖା ଅଛେ? 244 କ ଥି ଲେଖା ଅଛେ। ହେଲେ ଆମେମାନେ ଜମିନର ପଟ୍ଟା ପାଇକ୍ ଲାଗି କେତେ ଥର ଆଇସୁଁ ଯିସୁଁ ଘରନୁ? 50 ଥର ଆଇସୁଁ ଯିସୁଁ ନା? ହଁ। କେନ୍ ଆଇସୁଁ ଯିସୁଁ? ତହସିଲଦାର, ତହସିଲ ଅଫିସ। ତ ଇ ଅଫିସ ଏଡ଼େ ବଡ଼ ସୁନ୍ଦର ବିଲ୍ଡିଂଟା ବନିଛେ, କେ ବନେଇଛେ? ଆଦିବାସୀ ବନେଇଛେ। ଆଦିବାସୀ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆଦିବାସୀ ବିଲ୍ଡିଂକେ ବନେଇଛେ ନା? ବନେଇଛେ ତ? ବନେଇଛେ। ଗୁଟେ ଗୁଟେ ଇଟା ବୁହିଛେ, ଗୁଟେ ଗୁଟେ ପଥର ବୁହିଛେ, ଗୁଟେ ଗୁଟେ ବାଲୁ ବୁହିଛେ ତ? ହଁ। ଆଦିବାସୀମାନଙ୍କର କାଣା ଅଛେ? ଦିଲ୍ ଅଛେ, ଦିମାଗ ଅଛେ, ତାକତ ଅଛେ, ହିମ୍ମତ ଅଛେ, ଚାରଟା ଜିନିଷ ଅଛେ। ଆପଣମାନଙ୍କର ହିମ୍ମତ ଅଛେ ବୋଲିକରି ତ ଇନେ ବସିଛନ୍। ଆପଣମାନଙ୍କର ଧାନ କଟା ଅଛେ ତ? ଅଛେ। ଧାନ କଟା ଛାଡ଼ିକରି ତ ବସିଛନ୍। ହଁ। କେନ୍ ଦମରେ ବସିଛନ୍? ହିମ୍ମତ ଅଛେ ତାର ଲାଗି ବସିଛନ୍ ତ? ହଁ। ଆଉ ଧାନ ଚାଷ କେ କରସି? ଆଦିବାସୀ କରସି। ଧାନ ଚାଷ କରବାର ଲାଗି ପଢ଼ା ଲେଖା ଲାଗ୍ସି? ନି ଲାଗେ। ଆମରମାନଙ୍କର ବରଷ ଗୁଟା ଖାଇସୁଁ, ଧାନ ଚାଷକେ ଛାଡ଼ିକରି ଆମେମାନେ କାଏଁ ନା ଆସିଛୁଁ? ଅଧିକାର ଲାଗି। ତାଙ୍କର ଗୁଲିଟା ତାଙ୍କେ ବାଜବା, ମତେ ନି ବାଜେ। କାଏଁ ବଲେ ଆଦିବାସୀ ସଚୋଟ ଥିସି, ଇମାନଦାର ଥିସି, ତାଲିଆ ହେଇଯାଉ। ମୁଇଁ ଯେନ୍ଟା କହୁଛେ ତୁମକେ ଠକଲା ଲେଖେ ଲାଗୁଛେ? ଆଦିବାସୀ ପରେ ଆଦିବାସୀ ମାଟିର ମଣିଷ ପରା। ହେଥିର୍ ଲାଗି ଆମେମାନେ କେଭେ ନି ଡରମା। ଯେନ୍ତା ଆଜ୍ଞା କହୁଥିଲେ, ଆମର ଇ ଲଢ଼େଇଟା ଆଗକେ ଆଗକେ ଯାଉଥିବା କହିକିରି କହୁଥିଲେ ନା? ତ ଆଉ ଥରେ ଏନ୍ତା ଇ ସମ୍ବିଧାନର ବହି 244 ଧାରା କ ଥି ଜଲ ଜଙ୍ଗଲ ଜମିନ ଆଦିବାସୀମାନଙ୍କର, ଇଟାକେ ଛଡ଼େଇ ନେବାର କାହାରି ଅଧିକାର ନିନ। ଅଧିକାର ନିନ। ଏଖେନ୍ ଆମକେ ଡରବାର ନିନ, ଆମର ନାଗପୁର, ହୀରାର ନାଗପୁର, ଆଦିବାସୀ ରହୁଥିଲେ, ଜଙ୍ଗଲରେ ଥିଲେ, ପାହାଡ଼ରେ ଥିଲେ, ଆଡମ୍ବରେ ରହୁଥିଲେ। ଜଙ୍ଗଲରେ ଥିଲେ, ପାହାଡ଼ରେ ଥିଲେ, ଜଙ୍ଗଲରେ ରହୁଥିଲେ। 1750ରେ, ତାଲି ନାଇଁ, ଶୁଣିନୁ। 1750ରେ ଚୋରମାନେ ଆସିଥିଲେ, ସୁନା ରୂପା ନେଲେ, ହୀରା ନୀଲା ନେଲେ, ନାରୀ ହରଣ କଲେ, ଆଦିବାସୀ ହତାଶ ହେଲେ। କେତେରେ? 1750। ଆଉ ଥରେ। 1750ରେ, 1750ରେ ଚୋରମାନେ ଆସିଥିଲେ, ଆଦିବାସୀ ହତାଶ ହେଲେ। ଏଖେନ୍ ମଜା ଆସବା, ଏଖେନ୍ ମଜା ଆସବା। ଜାଗିଲେ ନାରୀ ଜାତି, ଜାଗିଲେ ନାରୀ ଜାତି, ଯୁଦ୍ଧ ପାଇଁ ପ୍ରସ୍ତୁତ ହେଲେ। ଜାଗିଲେ ଜାତି, ଯୁଦ୍ଧ ପାଇଁ ପ୍ରସ୍ତୁତ ହେଲେ। ଥର ଥର କରି, ତିନି ଥର କରି ଯୁଦ୍ଧରେ ଜୟ କଲେ। ଆଉ ଥରେ। ଥର ଥର କରି, ତିନି ଥର କରି ଯୁଦ୍ଧରେ ଜୟ କଲେ। ଆଦିବାସୀ ନାରୀମାନେ ଡରବେ? ନାଇଁ ଡରବେ। କାଣା ବସିଛନ୍ ଏଠି? ଜୟ ଆଦିବାସୀ। ଜୟ ଆଦିବାସୀ। Thank you, sir.